መጽሐፈ ሕጹጻን ቀዳማዊ ምዕራፍ 3። ወእሉ ደቂቁ ለዳዊት እለ ተወልዱ በኬብሮን በኵሩ አምኖን እምአኪናሆም ኢይዝራኤላዊት ወካልኡ ዶለህያ እምአቤገያ ቀርሜሎሳዊት ወሣልሱ አቤሴሎም ወልደ መዓክ ወለተ ቱምኤል ንጉሠ ጌድሶር ወራብዕ አዶንያስ ወልደ አጊት ኃምስ ሰፋጥያስ እምአቢጣል ሳድስ ይትረሃም እምኤግላ ብእሲቱ። እሉ ስድስቱ ተወልዱ ሎቱ በኬብሮን ወነግሠ በህየ 7 ክረምተ ወ6 አውራኃ ወ33 ክረምተ ነግሠ በኢየሩሳሌም። ወእሉ እለ ተወልዱ ሎቱ በኢየሩሳሌም ሳሚ ወሶባብ ወናታን ወሰሎሞን እለ ተወልዱ አርባዕቱ እምቤርሳቤህ ወለተ ዓሚኤል ወልደ ኤልያብ ወኢያቤኤር ወኤልሳማ ወኤልፋሌጥ። ወናጌል ወናፊግ ወያፍያ ወኤልሳማ ወኤልዳ ወኤልፋጥ እሉ ተስዓቱ ኵሎሙ ደቂቀ ዳዊት ዘእንበለ ደቂቀ ዕቁባቲሁ ወትዕማር እኅቶሙ። ወልደ ሰሎሞን ሮብዓም ወአብያ ወልዱ ወአሳ ወልዱ ወኢዮሳፍጥ ወልዱ ኢዮራም ወልዱ አካዝያስ ወልዱ ኢዮአስ ወልዱ አሜስያስ ወልዱ አዛርያስ ወልዱ ኢዮአታም ወልዱ አካዝ ወልዱ ሕዝቅያስ ወልዱ ምናሴ ወልዱ አሞጽ ወልዱ ኢዮስያስ ወልዱ። ወደቂቀ ኢዮስያስ በኵሩ ዮአክስ ወካልኡ ኢዮአቄም ወሣልስ ሴዴቅያስ ወራብዕ ሰሎሞን። ወደቂቀ ኢዮአቄም ኢኮንያን ወልዱ ወሴዴቅያስ ወልዱ። ወደቂቀ ኢኮንያን አሴር ወሰላትያል ወልዱ ወመልኪራም ወፈዳያይስ ወሳንሳሮ ወኢቆንያ ወኢሳም ወናዳብያ። ወደቂቀ ሰላትያል ዘሩባቤል ወሴማ። ወደቂቀ ዘሩባቤል ሞስልሞስ ወሐናንያ ወሰሎሚት እኅቶሙ ወኤሳባ ወአሄል ወበራክያ ወአስዳድያ ወአስቦሴድ ሰመንቱ ኵሎሙ። ወደቂቀ ሐናንያ ፍላጥያ ወኢያስያ ወልዱ ራፊእያ ወልዱ ኦርና ወልዱ አብድያ ወልዱ ሴኬንያ ወልዱ ወሴኬንያ ወለዶ ለሴሜያ። ወደቂቀ ሴሜእያ ኬጡስ ወኢዩሄል ወቤርያ ወነዋድያ ወሳፌጥ ስድስቱ። ወደቂቀ ነዋድያ ኤልዮናኢ ወሕዝቅያስ ወአሴርያቄም ሠለስቱ። ወደቂቀ ኤልዮናኢ አዳይያ ወኤልያሴብ ወፈዳእያ ወዓቁብ ወኢዮአናም ወዶላእያ ወአናኒ ሰባቱ።